ܕܪܫܢܐ ܝܘܚܢܢ ܫܠܝܡܘܢ، ܡܢܝܘܬܐ ܣܕܪܐ ܕ12، ܝܘܠܦܢܐ ܕܪܫܐ ܕ11. ܒܫܩܠܚ ܓܘ ܕܐܘܐ ܕܪܫܐ ܕ11 ܦܣܘܩܐ ܬܪܝܢܐ. ܦܣܘܩܐ ܬܪܝܢܐ ܝܠܗ ܫܘܠܡܐ. ܡܠܘܐܐ ܕܫܘܠܡܐ، ܡܘܕܝ ܝܠܗ ܣܘܟܠܐ ܕܫܘܠܡܐ؟ ܐܝܬܠܢ ܫܘܠܡܐ ܐܝܟ ܡܨܚ ܚܕ ܒܘܝܢܐ ܐܟܐ. مثلا ܐܟܐ. ܐܟܐ ܒܚܙܝܐ ܝܘܚ ܓܘ ܕܗܘ ܒܘܝܢܐ ܕܩܡ ܪܫܡܢ ܠܗ ܕܐܝܐ ܐܬܐ ܕܝܢ، ܐܝܐ ܐܬܐ ܝܠܗ fx. f ܬܪܝ، ܐܝܓܗ ܕf ܫܩܠܢ ܠܗ ܬܪܝ، مقابل ܕܝܗ ܚܘܕܪܐ ܣܦܩܬܐ ܝܠܗ. إذن f ܬܪܝ ܠܐ ܝܕܥܬܐ ܝܠܗ. f ܬܪܝ ܠܐ ܝܠܗ ܝܕܥܬܐ. ܒܣ ܓܒ ܬܪܝ ܠܐ ܝܠܗ ܝܕܥܬܐ. ܒܣ ܡܢ ܡܪܙܢܐ ܕܝܗ ܝܕܥܬܐ ܝܠܗ. ܡܢ ܡܪܙܢܐ ܕܝܗ، ܡܪܙܢܐ ܕܝܗ ܐܝܡܐ ܝܠܗ؟ ܕܝܠܗ ܪܒܐ، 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 ܪܒܐ ܩܘܪܒܐ ܕܬܪܝ. ܗܠ infinity ܩܪܒܚ ܒܬܪܝ. ܝܥܢܝ مثلا، ܐܡܪܢ ܪܒܐ ܕܐܢܐ ܐܬܐ 2.000، ܟܡܐ ܕܫܩܠܝܬܘܢ أصفار، ܫܩܘܠ، بالنهاية ܡܬܘܚܐ. ܐܘܐ ܡܢܝܢܐ ܪܒܐ ܪܒܐ ܩܘܪܒܐ ܕܬܪܝ ܝܠܗ ܡܢ ܓܒܐ ܕܝܡܝܢܐ ܝܡܪܚ ܠܗ. ܚܕ ܐܚܪܢܐ، ܐܝܬܠܢ 1.9999، ܪܒܐ ܬܫܥܬܐ ܫܩܠܚ. ܪܒܐ ܪܒܐ ܬܫܥܬܐ ܫܩܠܚ. ܐܝܐ ܝܡܪܚ ܠܗ ܩܪܒܢܚ ܒܬܪܝ ܡܢ ܓܒܐ ܕܣܡܠܐ. ܐܝܐ ܟܬܒܚ ܠܗ limit fx، limit، L I M، limit، limit fx، ܐܝܡܢ x ܩܪܒܢܐ ܒܬܪܝ ܡܢ ܓܒܐ ܕܝܡܝܢܐ ܝܡܪܚ ܠܗ ܐܝܐ. ܝܡܝܢܐ ܟܬܒܚ ܠܗ ܐܘ ܪܡܙܐ ܐܟܐ. ܝܡܪܚ ܠܗ ܫܘܠܡܐ ܡܢ ܝܡܝܢܐ، ܝܥܢܝ ܩܪܒܢܚ ܒܬܪܝ ܗܠ ܫܘܠܡܐ ܕܝܗ ܗܠ نهاية، ܩܪܒܢܚ ܒܬܪܝ ܡܢ ܓܒܐ ܕܝܡܝܢܐ. ܐܦ ܐܟܐ limit fx، ܐܝܡܢ x ܩܪܒܢܐ ܒܬܪܝ ܡܢ ܓܒܐ ܕܣܡܠܐ. ܚܘܪܘ، ܐܝܐ ܝܠܗ ܣܘܟܠܐ ܕܝܗ ܡܢ ܓܒܐ ܕܝܡܝܢܐ. ܠܐ ܝܠܗ ܣܝܘܡܐ ܕܝܬܘܢ ܚܙܝܐ ܠܗ، ܐܝܐ ܝܠܗ ܣܡܠܐ، ܠܐ ܝܠܗ ܓܠܘܙܐ. ܣܒܒ ܐܚܢܝ ܣܝܘܡܐ ܬܪܝ ܗܕܟܐ ܟܬܒܚ ܠܗ ܣܝܘܡܐ ܬܪܝ. ܣܝܘܡܐ ܬܪܝ ܘܓܠܘܙܐ ܬܪܝ ܠܐ ܟܬܒܚ ܠܗ ܪܫ ܡܢܝܢܐ. ܠܐ ܟܬܒܚ ܠܗ ܐܟܐ ܣܝܘܡܐ. ܐܝܐ ܝܡܪܚ ܠܗ ܫܡܐ ܕܝܗ ܟܐ ܪܡܙܐ ܝܗܒܚ ܠܗ ܐܚܢܝ ܟܐ ܪܡܙܐ ܡܢ ܝܡܝܢܐ، ܩܪܒܢܬܐ ܕܬܪܝ ܡܢ ܓܒܐ ܕܝܡܝܢܐ. ܡܢ ܗܕܟ limit ܝܠܗ ܩܪܒܘܢܐ. limit ܝܡܪܚ ܩܪܒܢܬܐ. ܕܝܗ limit ܓܒܐ ܬܪܝ، limit ܓܒܐ ܬܪܝ ܠܐ ܝܡܪܢ ܠܐ ܝܠܗ ܝܕܥܬܐ ܝܢ ܠܐ ܝܠܗ ܫܟܚܬܐ. ܠܐ. limit ܡܢ ܛܠܝ ܡܪܝ ܡܢ ܕܐܝܡܐ ܓܒܐ ܩܪܒܢܢ. ܐܢܐ ܗܝܪܐ ܝܘܢ ܕܡܪܬ ܠܝ، ܐܝܡܢ ܩܪܒܢ ܒܬܪܝ، ܡܢ ܕܐܝܡܐ ܓܒܐ ܩܪܒܢܢ. ܒܝܗܒܢ ܢܘܬܐ ܡܢ ܩܪܒܢ ܒܬܪܝ ܡܢ ܓܒܐ ܕܝܡܝܢܐ. ܐܝܓܗ ܕܩܪܒܢܚ ܒܬܪܝ ܡܢ ܓܒܐ ܕܝܡܝܢܐ، ܐܝܐ ܝܠܗ ܡܢ ܓܒܐ ܕܝܡܝܢܐ مقابل ܟܡܐ ܝܠܗ؟ ܝܠܗ مقابل ܬܠܬܐ. ܕܐܡܪܢ limit fx، ܐܝܡܢ x ܩܪܒܢܐ ܒܬܪܝ ܡܢ ܓܒܐ ܕܝܡܝܢܐ، ܫܘܝ ܬܠܬܐ. ܐܕܝܐ ܒܥܝܢ ܩܪܒܢܚ ܒܬܪܝ ܡܢ ܓܒܐ ܕܣܡܠܐ. ܡܢ ܓܒܐ ܕܣܡܠܐ، ܐܝܓܗ ܕܩܪܒܘܢܐ ܒܬܪܝ ܡܢ ܓܒܐ ܕܣܡܠܐ، ܐܝܐ ܝܠܗ ܩܪܒܘܢܐ ܕܝܗ ܡܢ ܓܒܐ ܕܣܡܠܐ، ܗܪ مقابل ܬܠܬܐ ܝܠܗ. ܐܦ ܐܝܐ ܗܪ ܬܠܬܐ ܝܠܗ. ܚܙܐ ܠܢ ܐܝܓܗ ܕܩܪܒܢܐ ܒܬܪܝ ܡܢ ܓܒܐ ܕܝܡܝܢܐ ܦܠܛ ܠܗ ܬܠܬܐ. ܘܐܝܓܗ ܕܩܪܒܢܐ ܒܬܪܝ ܡܢ ܓܒܐ ܕܣܡܠܐ ܗܪ ܦܠܛ ܠܗ ܬܠܬܐ. ܡܕܝܢ ܕܐܡܪܢ limit fx، ܐܝܡܢ x ܝܠܗ ܩܪܒܘܢܐ ܒܬܪܝ ܡܢ ܝܡܝܢܐ ܘܐܦ ܡܢ ܣܡܠܐ، ܝܠܗ جواب ܕܝܢ ܝܠܗ ܬܠܬܐ. ܚܙܐ ܠܢ ܓܘ ܕܐܘܐ ܫܘܐܠܐ ܕܩܡ ܪܫܡܢ ܠܗ ܠܘܟܘܢ ܐܟܐ، f ܠܐ ܝܠܗ ܝܕܥܬܐ ܓܒܐ ܬܪܝ، ܒܣ limit ܓܒܐ ܬܪܝ ܫܟܚܬܐ ܝܠܗ ܘܝܠܗ ܬܠܬܐ. ܩܡܘܕܝ؟ لأنه f ܝܠܗ ܫܘܝܘܬܐ ܕf، ܫܘܝܘܬܐ ܕf، قيمة ܕܝܗ ܓܒܐ ܬܪܝ ܟܡܐ ܝܠܗ. limit، ܣܘܟܠܐ ܕlimit ܝܠܗ ܩܪܒܢܬܐ، ܩܪܒܢܚ ܒܬܪܝ. ܩܪܒܢܚ ܬܪܝ، ܐܝܬܠܢ ܬܪܝ ܐܘܪ̈ܚܬܐ ܐܝ ܩܪܒܢܚ ܒܡܢܝܢܐ، ܡܢ ܓܒܐ ܕܝܡܝܢܐ ܩܪܒܢܚ، ܡܢ ܓܒܐ ܕܣܡܠܐ. ܐܚܢܝ ܓܘ ܡܠܘܐܐ ܕܝܢ، ܓܘ منهج ܕܝܢ ܒܣ ܩܪܒܢܬܐ ܒx ܝܠܗ. x ܩܪܒܢܐ، ܠܝܬ ܠܝ ܩܪܒܢܬܐ y ܩܪܒܢܐ ܝܢ ܡܢܕܝ ܗܕܟ، ܒܣ x. ܠܝܬ ܠܝ ܡܢ ܠܥܠ ܘܡܢ تحت ܘܡܢ ܕܗܘ ܓܒܐ ܘܡܢ ܕܗܘ ܓܒܐ، ܠܐ. ܡܢ ܝܡܝܢܐ ܐܟܐ ܝܡܪܚ ܠܗ ܩܪܒܢܬܐ ܒܡܢܝܢܐ ܡܢ ܓܒܐ ܕܝܡܝܢܐ، ܐܘ ܝܡܪܚ ܠܗ ܩܪܒܢܬܐ ܡܢ ܓܒܐ ܕܣܡܠܐ. ܩܪܒܢܬܐ ܡܢ ܓܒܐ ܕܝܡܝܢܐ، ܡܪܙܢܐ ܬܪܝ ܐܟܐ مقابل ܕܝܗ ܐܟܐ ܝܠܗ، ܡܢ ܣܡܠܐ ܙܐ مقابل ܕܝܗ ܐܟܐ. ܡܢ ܗܕܟ ܦܝܫܐ ܠܗ ܬܪܘܝ ܡܢ ܝܡܝܢܐ ܘܐܦ ܡܢ ܣܡܠܐ ܒܪܩܘܒܠ، ܝܠܗ ܒܪܩܘܒܠ ܬܠܬܐ. ܡܢ ܗܕܟ limit ܕܝܗ ܒܬ ܐܡܪܚ ܫܘܝ ܬܠܬܐ. ܐܝܡܢ ܩܪܒܢܚ ܒܪܩܡ ܕܝܠܗ ܬܪܝ، جواب ܕܝܢ ܝܠܗ ܬܠܬܐ. ܐܝܐ بالنسبة ܠܩܪܒܢܬܐ ܚܕ ܡܢܗܪܬܐ ܙܥܘܪܬܐ ܠܣܘܟܠܐ ܕܫܘܠܡܐ، ܡܘ ܝܠܗ معنى ܕܫܘܠܡܐ، ܘܐܝܟܐ ܕܩܪܒܢܚ ܒܝܡܝܢܐ ܘܩܪܒܢܚ ܒܣܡܠܐ ܡܐ ܝܠܗ ܣܘܟܠܐ ܕܝܗ. ܘܚܙܐ ܠܢ ܐܘ ܕܩܡ ܪܫܡܢ ܠܘܟܘܢ، FD ܠܐ ܝܕܝܥܐ، ܐܝܢܐ limit ܕܝܗ ܫܟܚܬܐ ܗܘܐ ܡܢ ܝܡܝܢܐ ܘܡܢ ܣܡܠܐ 70 ܗܘܐ ܦܠܛ ܗܘܐ ܠܗ limit ܕܝܢ 73. ܐܕܝܐ ܐܝܬܠܢ ܬܪܝ ܐܬܫ̈ܐ ܡܢ أنواع ܕܫܩܠܚ ܠܗ ܐܬܐ ܕܝܢ. ܚܕ ܡܢܝܗܝ 70، ܠܐ 70، ܚܕ ܡܢܝܗܝ ܪܒ ܡܢ ܘܙܥܘܪ ܡܢ. مثلا ܐܝܓܗ ܕܗܘܐ ܠܢ fx 70، ܛܘܦܣܐ. ܛܘܦܣܐ، fx ܕܚܕ. fx 70. ܐܡܪܢ fx 70 ܚܕ ܕܢܐ ܚܕ، fx 70 ܚܕ ܕܢܐ ܚܕ ܘܚܕ ܕܢܐ ܨܝܦܪ. ܚܕ ܡܐ ܕܢܐ؟ ܐܝܓܗ ܕx ܠܐ ܗܘܝܐ ܬܪܝ. ܘܨܝܦܪ ܐܝܓܗ ܕx ܗܘܝܐ ܬܪܝ. ܚܙܘ ܐܟܐ. ܩܕܡܝܐ، f ܬܪܝ ܟܡܐ ܝܠܗ؟ f ܬܪܝ ܕܘܟܬܐ ܝܠܗ ܫܘܝܘܬܐ ܝܠܗ. ܘمقابل ܫܘܝܘܬܐ ܕܝܗ ܟܡܐ ܝܠܗ؟ ܝܠܗ ܨܝܦܪ. ܕܝܢ ܛܠܒܢ ܡܢܘܟܘܢ ܫܘܠܡܐ، limit fx، ܐܝܡܢ x ܩܪܒܢ ܒܬܪܝ ܟܡܐ ܝܠܗ؟ ܗܪ ܐܡܪܢ ܠܘܟܘܢ ܩܪܒܢ ܒܬܪܝ، ܡܒܩܪܬ ܡܢ ܕܐܝܡܐ ܓܒܐ، ܡܓܪܒܬ ܡܢ ܝܡܝܢܐ ܘܡܓܪܒܬ ܡܢ ܣܡܠܐ. ܟܐ ܝܠܗ ܝܡܝܢܐ ܘܟܐ ܝܠܗ ܣܡܠܐ ܕܐܘܐ سؤال ܕܝܝ؟ ܐܟܐ ܒܐܡܪܐ x ܫܘܝ ܬܪܝ، x ܠܐ ܫܘܝ ܬܪܝ. ܠܐ ܫܘܝ ܬܪܝ ܡܘ ܝܠܗ ܣܘܟܠܐ ܕܝܗ؟ ܡܬܪܓܡ ܠܗ ܛܐ ܓܢܘܟ. ܠܐ ܫܘܝ ܬܪܝ ܡܘ ܝܠܗ معنى ܕܝܗ؟ معنى ܕܝܗ احتمال x ܝܠܗ ܒܘܫ ܓܘܪܬܐ ܡܢ ܬܪܝ ܐܘ x ܒܘܫ ܙܥܘܪܬܐ ܡܢ ܬܪܝ. ܐܝܓܗ ܕܝܠܗ ܒܘܫ ܓܘܪܬܐ ܡܢ ܬܪܝ، 2.00 ܕܐܟܝ ܕܐܡܪܝ ܚܕ، ܐܝܐ ܦܝܫܐ ܠܢ ܝܡܝܢܐ. ܘܒܘܫ ܙܥܘܪܬܐ ܡܢ ܬܪܝ ܦܝܫܐ ܣܡܠܐ. ܝܥܢܝ ܓܘ سؤال ܐܝܓܗ ܕܚܙܐ ܠܢ ܠܐ ܫܘܝ، ܟܠ سؤال ܕܚܙܐ ܠܢ ܠܐ ܫܘܝ ܓܘ ܕܝܗ، ܚܙܐ ܠܢ ܠܐ ܫܘܝ ܓܘ ܕܝܗ، ܐܝܐ ܣܘܟܠܐ ܕܝܗ ܝܠܗ ܝܡܝܢܐ ܘܣܡܠܐ ܕܐܘܐ رقم ܕܝܢ ܕܝܗܒ ܠܢ ܬܡܐ. ܕܐܝܡܐ رقم ܐܟܐ ܝܠܗ ܝܡܝܢܐ ܘܣܡܠܐ ܕرقم ܬܪܝ. ܝܡܝܢܐ ܘܣܡܠܐ ܝܠܗ ܐܝ. ܒܗܝ حالة limit fx ܐܝܡܢ x ܩܪܒܢ ܒܬܪܝ 70، ܝܡܝܢܐ ܘܣܡܠܐ ܚܕ ܝܠܗ، ܘܟܡܐ ܝܠܗ جواب ܕܝܢ ܐܟܐ؟ ܝܠܗ ܚܕ. ܐܢ ܪܫܡܚ ܠܗ ܫܝ ܚܘܪܘ، ܐܢ ܪܫܡܢ ܐܝܐ ܐܬܐ ܕܝܢ، ܕܐܟܝ ܝܠܗ ܒܘܝܢܐ ܕܝܗ؟ ܐܢ x ܗܘܝܐ ܬܪܝ، y ܝܠܗ ܨܦܪ. x ܗܘܝܐ ܚܕ، ܬܪܝ، y ܝܠܗ ܨܦܪ، ܐܘܐ ܝܠܗ. ܐܢ x ܠܐ ܗܘܝܐ ܬܪܝ، y ܝܠܗ ܚܕ، ܗܘܠܗ ܚܕ. x ܠܐ ܗܘܝܐ ܬܪܝ، ܬܘܢ ܚܕܪܐ ܣܦܩܬܐ، ܐܟܐ ܒܬ ܐܙܠ ܗܠ ܟܡܐ ܕܝܠܗ ܒܘܫ ܙܥܘܪ ܡܢ ܬܪܝ، ܘܟܡܐ ܕܝܠܗ ܒܘܫ ܓܘܪ ܡܢ ܬܪܝ، ܟܡܐ ܕܝܠܗ ܒܘܫ ܙܥܘܪ ܡܢ ܬܪܝ ܗܘܠܗ ܐܢܐ ܝܠܗ، ܘܟܡܐ ܕܝܠܗ ܒܘܫ ܓܘܪ ܡܢ ܬܪܝ ܫܝ ܐܢܐ ܝܠܗ. جواب ܕܝܢ دائما ܝܠܗ y ܫܘܝ ܚܕ. ܐܝܐ ܐܝܓܗ ܕܗܘܐ ܠܢ ܫܘܝ ܘܠܐ ܫܘܝ. ܚܕ ܐܚܪܢܐ ܛܘܦܣܐ ܕܬܪܝ، ܫܩܠܚ ܚܕ ܛܘܦܣܐ، ܐܦ ܗܘ ܗܕܟܐ مثلا، ܕܗܘܐ x ܒܨܪ ܚܕ، ܘܕܗܘܐ ܠܢ ܐܚܢܝ، ܕܗܘܐ ܨܝܦܪ ܘܓܠܘܙܐ x ܒܨܪ ܚܕ. مثلا ܫܘܬ ܐܟܐ x، ܚܕ ܡܢܝܗܝ x ܙܥܘܪ ܡܢ ܨܝܦܪ، ܚܕ ܡܢܝܗܝ x ܫܘܝ ܨܝܦܪ، ܚܕ ܡܢܝܗܝ x ܪܒ ܡܢ ܨܝܦܪ. ܐܫܟܚ f ܨܝܦܪ ܟܡܐ ܝܠܗ؟ f ܨܝܦܪ، ܕܝܬ ܫܘܝ ܡܢܗ ܕܝܗ، ܐܝܬ ܫܘܝ ܡܢܗ ܕܝܗ، f ܨܝܦܪ ܝܠܗ ܨܝܦܪ. Limit fx، x ܩܪܒܢ ܒܨܝܦܪ ܟܡܐ ܝܠܗ؟ ܟܡܐ ܝܠܗ limit ܐܝܡܢ fx ܩܪܒܢ ܒܨܝܦܪ؟ ܚܙܘܡܘܢ، ܐܝܓܗ ܕܝܠܗ x ܩܪܒܘܢܐ ܒܨܝܦܪ، ܐܝܓܗ ܕܝܠܗ x ܩܪܒܘܢܐ ܒܨܝܦܪ، ܐܝܬܠܢ ܐܟܐ ܒܘܫ ܓܘܪܬܐ، ܝܠܗ ܡܢ ܝܡܝܢܐ ܒܘܫ ܓܘܪܬܐ ܡܢ ܨܝܦܪ. ܘܐܟܐ ܝܠܗ ܡܢ ܣܡܠܐ ܕܝܠܗ ܒܘܫ ܙܥܘܪܬܐ. ܟܠ ܕܘ ܐܢ ܕܚܙܐ ܠܘܟ ܪܒ ܡܢ ܨܝܦܪ، ܐܝܐ ܝܠܗ ܝܡܝܢܐ ܕܨܝܦܪ. ܘܐܝܐ ܝܠܗ ܣܡܠܐ ܕܨܝܦܪ، ܝܡܝܢܐ ܘܣܡܠܐ بالنسبة ܠܕܐܘܐ رقم، ܗܐ. ܐܟܐ ܨܦܪ ܝܠܗ ܓܘ ܕܐܘܐ سؤال. ܛܠܝܒܐ ܡܢܝ limit x ܩܪܒܢ ܒܨܝܦܪ ܟܡܐ ܝܠܗ؟ ܕܝܗ ܠܐ ܝܕܥܢ ܐܢܐ، ܓܪܓ ܫܩܠܢ ܡܢ ܝܡܝܢܐ ܕܝܗ ܘܫܩܠܢ ܡܢ ܣܡܠܐ ܩܕ ܝܕܥܢ ܚܙܚ ܟܡܐ ܝܠܗ. ܫܩܠܢ limit fx، x ܩܪܒܢ ܒܨܝܦܪ ܡܢ ܓܒܐ ܕܝܡܝܢܐ. ܕܐܡܪܢ ܫܘܝ limit fx، x ܩܪܒܢ ܒܨܝܦܪ ܡܢ ܓܒܐ ܕܝܡܝܢܐ ܐܝܐ ܝܠܗ، ܟܡܐ ܝܠܗ fx؟ ܝܠܗ ܓܠܘܙܐ x ܘܓܠܘܙܐ ܚܕ. ܫܘܦܐ ܕܟܠ x ܡܬܒ ܨܦܪ، ܦܝܫܐ ܓܠܘܙܐ ܨܦܪ، ܘܓܠܘܙܐ ܚܕ، ܘܦܠܛܐ جواب ܕܝܢ، ܓܠܘܙܐ ܚܕ. ܫܩܘܠ limit f x، x ܩܪܒܢܐ ܒܨܦܪ ܡܢ ܓܒܐ ܕܣܡܠܐ. ܫܘܝ limit x ܩܪܒܢܐ ܒܨܦܪ ܡܢ ܓܒܐ ܕܣܡܠܐ ܝܠܗ ܐܝܐ x ܒܨܪ ܚܕ. ܘܫܘܦ ܟܠ x ܡܬܒ ܨܦܪ، ܦܝܫܐ ܠܢ ܨܦܪ ܒܨܪ ܚܕ، ܘܦܝܫܐ جواب ܕܝܗ ܓܠܘܙܐ ܚܕ. ܚܘܪܘܢ، ܡܢ ܝܡܝܢܐ ܦܠܛ ܠܗ ܓܠܘܙܐ ܚܕ، ܘܡܢ ܣܡܠܐ ܙܐ ܦܠܛ ܠܗ ܓܠܘܙܐ ܚܕ. ܦܠܛ ܠܗ ܡܢ ܝܡܝܢܐ ܫܘܝ ܡܢ ܣܡܠܐ. ܡܕܡ ܕܡܢ ܝܡܝܢܐ ܫܘܝ ܡܢ ܣܡܠܐ، ܡܕܝܢ limit f x، ܐܝܡܢ x ܩܪܒܢܐ ܒܨܦܪ، ܫܘܝ ܐܘ رقم ܦܠܛ ܠܗ ܝܠܗ ܓܠܘܙܐ ܚܕ. ܫܩܠ ܠܢ ܬܪܝ ܡܢܗܪܝܬܐ ܙܥܘܪ̈ܐ، ܡܚܛܘܣܐ، ܕܚܕ ܘܬܪܝ. ܚܕ ܥܕܢܐ ܐܝܓܗ ܕܗܘܐ ܠܢ ܫܘܝ ܘܠܐ ܫܘܝ، ܐܝܓܗ ܕܗܘܝܐ ܫܘܝ f ܝܠܗ، ܐܝܓܗ ܕܠܐ ܗܘܐ ܫܘܝ ܐܝܐ ܝܠܗ limit ܡܢ ܝܡܝܢܐ ܘܐܦ ܡܢ ܣܡܠܐ. ܬܪܘܝܗܝ ܐܝܐ ܝܠܗ. ܐܝܓܗ ܕܗܘܐ ܪܒ ܡܢ ܘܙܥܘܪ ܡܢ، ܘܕܝܠܗ ܪܒ ܡܢ ܐܝܐ ܝܡܝܢܐ ܝܠܗ، ܕܗܘܐ ܙܥܘܪ ܡܢ ܣܡܠܐ ܕܗܘܐ ܫܘܝ، ܐܝ f ܝܠܗ. ܐܝ ܒܪܝܐ ܐܝܐ ܠܐ ܗܘܝܐ ܟܬܝܒܐ ܠܝ ܓܘ سؤال، ܐܟܐ ܟܬܝܒܐ ܫܘܝ، ܐܝܐ ܦܝܫܐ ܗܘܐ ܝܡܝܢܐ ܘܐܦ f. ܒܚܘܐ ܠܢ ܚܪܝܐ أسئلة ܒܚܝܠܐ ܕܐܠܗܐ ܗܕܟ، ܕܗܘܐ ܠܢ ܫܘܝ ܡܢ ܕܐܝܐ، ܫܘܝ ܡܢ ܕܝܗ ܪܒ ܡܢ ܘܫܘܝ، ܘܥܕܢܐ ܐܝܐ ܦܝܫܐ، ܐܢ ܐܡܪܢ f ܐܟܐ ܡܬܒܢ، ܐܢ ܐܡܪܢ ܝܡܝܢܐ ܙܐ ܗܪ ܐܟܐ ܡܥܘܕܢܐ. ܩܡ ܕܐܙܠܢ ܫܩܠܚ ܠܐܘܐ ܕܘܪܫܐ ܝܠܗ سؤال ܫܒܥܐ ܓܘ ܕܘܪܫܐ ܕܝܢ، ܡܠܘܐܐ ܕܝܢ ܐܘܐ ܫܘܠܡܐ ܕܝܢ ܐܕܝܘܡ ܫܪܘܚ ܠܗ، ܫܘܠܡܐ ܕܝܡ ܕܐܡܪܢ ܠܘܟܘܢ ܫܘܠܡܐ، ܡܐ ܥܕܢܐ ܒܬ ܐܡܪܚ ܫܘܠܡܐ ܠܐ ܝܠܗ ܫܟܝܚܬܐ؟ ܡܐ ܥܕܢܐ ܒܬ ܐܡܪܚ ܫܘܠܡܐ ܠܐ ܝܠܗ ܫܟܝܚܬܐ؟ ܚܕ ܡܢ حالات ܐܝܐ ܗܘܐ، ܐܝܓܗ ܕܫܩܠ ܠܝ ܡܢ ܝܡܝܢܐ ܘܫܩܠ ܠܝ ܡܢ ܣܡܠܐ، ܚܕ ܡܢܝܗܝ ܦܠܛ ܗܘܐ مثلا ܚܕ رقم، ܘܐܚܪܢܐ ܦܠܛ ܗܘܐ ܚܕ رقم ܐܚܪܢܐ. ܠܐ ܦܠܛܝ ܗܘܐ نفس الرقم. ܐܝܬ ܠܐ ܦܠܛ ܠܗ نفس الرقم، ܘܥܕܢܐ ܒܬ ܐܡܪܚ ܫܘܠܡܐ ܠܐ ܫܟܝܚܬܐ ܝܠܗ. ܚܕ ܡܢܝܗܝ، ܐܝܓܗ ܕܩܪܒܢܚ ܒܚܕ رقم، ܡܐܟ ܕܐܘܐ سؤال ܕܝܢ ܪܣܝܡܐ ܠܗ ܐܟܐ، ܐܝܓܗ ܕܝܘܚ ܩܪܒܘܢܐ ܒܚܕ رقم، مثلا ܕܝܘܚ ܩܪܒܘܢܐ ܒܐܪܒܥܐ، ܘܠܐ ܒܪܚܫܐ ܠinfinity، ܒܣܩܐ ܠinfinity. ܗܪ ܚܫܬܐ ܕܠܐ ܬܚܦܬܐ، ܝܡܪܚ ܠܗ ܠܐ ܬܚܦܬܐ، ܘܥܕܢܐ ܫܘܠܡܐ ܙܐ ܐܦ ܓܒܐ ܕܗܘ ܠܐ ܝܠܗ ܫܟܝܚܬܐ. ܘܚܕ ܡܢܝܗܝ، ܐܝܬܠܢ حالة ܕܝܠܢܝܬܐ ܒܚܙܝܬܘܢ ܓܒܐ ܕsine ܘcosine. ܗܪ ܗܘܠܗ ܒܣܩܐ ܠܚܕ ܘܒܨܠܝܐ ܠܓܠܘܙܐ ܚܕ، ܒܣܩܐ ܠܚܕ. ܟܡܐ ܕܝܘܚ ܩܪܒܘܢܐ ܐܒܗ ܠܐ ܝܠܗ ثبات ܪܫ ܚܕ رقم ܕܐܡܪܚ ܐܘܐ ܝܠܗ، ܗܘܠܗ ܒܣܩܐ ܠܚܕ ܨܠܝܐ ܠܓܠܘܙܐ ܚܕ، ܒܣܩܐ ܠܚܕ ܨܠܝܐ ܠܓܠܘܙܐ ܚܕ. ܘܥܕܢܐ ܫܘܠܡܐ ܕܐܢܝ ܙܐ حالة ܕܒܕܒܢܬܐ ܝܡܪܚ ܠܗ ܫܡܐ ܕܝܗ. ܘܩܕܡܝܬܐ ܡܢ ܝܡܝܢܐ، ܕܘܒܪܐ ܕܡܢ ܝܡܝܢܐ ܠܐ ܫܝ ܣܡܠܐ، ܘܬܪܝ ܝܠܗ ܕܘܒܪܐ ܕܠܐ ܬܚܦܬܐ، ܘܬܠܬܐ ܕܒܕܒܬܐ. ܐܢܐ ܬܠܬܐ حالات ܕܐܡܪܚ ܫܘܠܡܐ ܠܐ ܝܠܗ ܫܟܝܚܬܐ. ܐܢܐ ܬܠܬܐ حالات ܩܝܡܢ ܟܬܒܢ ܠܗ، ܐܢܐ ܬܠܬܐ حالات ܩܕ ܩܝܡܚ ܫܩܠܚ ܠܗ ܐܘ ܛܘܦܣܐ مهم ܡܢ ܓܘ ܕܘܪܫܐ ܝܠܗ، ܡܦܠܛܚ ܦܪܩܘܬܐ ܒܝܢ ܫܘܠܡܐ ܘܫܘܠܡܐ ܓܒܐ ܕܟܠ ܚܕ رقم ܘf ܓܒܐ ܕܟܠ ܚܕ رقم ܟܡܐ ܝܠܗ. ܠܐ ܫܟܝܚܬܐ. ܡܐ ܥܕܢܐ ܒܬ ܐܡܪܚ ܫܘܠܡܐ ܠܐ ܝܠܗ ܫܟܝܚܬܐ؟ ܒܐܡܪܚ limit f x، ܐܝܡܢ x ܩܪܒܢܐ ܒc، ܠܐ ܫܟܝܚܬܐ ܐܢ ܢܦܠܐ ܓܘ ܚܕ ܡܢ ܐܢܝ ܬܠܬܐ ܕܘܒܪ̈ܐ. ܐܢ ܢܦܠܗ ܓܘ ܚܕ ܡܢ ܕܐܢܝ ܬܠܬܐ ܕܘܒܪ̈ܐ، ܬܐܡܪܚ ܫܘܠܡܐ ܠܐ ܝܠܗ ܫܟܝܚܬܐ. ܐܝ ܚܕ ܡܢ ܕܐܢܝ ܕܢܦܠܐ ܓܘܗ، ܬܐܡܪܚ ܫܘܠܡܐ ܠܐ ܫܟܝܚܬܐ. ܘܩܕܡܝܬܐ، ܕܘܒܪܐ ܩܕܡܝܐ، ܫܡܐ ܕܕܘܒܪܐ ܝܠܗ ܕܘܒܪܐ ܫܘܠܡܐ، ܫܡܐ ܕܕܘܒܪܐ ܫܘܠܡܐ ܡܢ ܝܡܝܢܐ ܠܐ ܫܘܝ ܫܘܠܡܐ ܡܢ ܣܡܠܐ. ܐܘܐ ܫܡܐ ܕܐܘܐ ܕܘܒܪܐ. ܟܬܒܢ ܡܢܝܘܬܐ ܐܘܐ ܡܢܕܝ ܒܪܡܙܐ، limit f x، ܐܝܡܢ x ܩܪܒܢܐ ܒc، ܠܐ ܫܘܝ limit f x، x ܩܪܒܢܐ ܒc. ܚܙܘ ܟܬܒܝ ܠܐ ܫܘܝ، ܒܣ ܩܕ ܝܕܥܝܬܘܢ ܟܕ ܒܣܡܘܩܐ ܕܠܐ ܢܫܚ ܠܗ ܐܢܐ ܡܢܕܝ. ܐܟܐ ܐܡܪܝ ܣܡܠܐ، ܐܟܐ ܐܡܪܝ ܝܡܝܢܐ، ܘܐܟܐ ܐܡܪܢ ܠܐ ܫܘܝ. ܚܘܪ، limit f x، x ܩܪܒܢܐ ܒc ܡܢ ܓܒܐ ܕܝܡܝܢܐ، ܠܐ ܫܘܝ limit f x، x ܩܪܒܢܐ ܒc ܡܢ ܓܒܐ ܕܣܡܠܐ. ܩܡ ܟܬܒܢ ܐܝܐ بحسب ترتيب ܕܟܬܒܢ̈ܐ ܕܝܢ ܟܬܝܒܐ ܠܗ ܒܣܘܪܬ، ܐܝܢܐ ܐܢܐ عادة ܟܬܒܚ ܚܕ ܝܡܝܢܐ ܬܡܐ ܚܕ ܣܡܠܐ، ܠܝܬ ܦܪܩܘܬܐ. ܥܠܡܝ ܡܢ ܝܡܝܢܐ ܠܐ ܫܘܝ، ܡܢ ܣܡܠܐ. ܐܝܐ ܕܘܒܪܐ ܩܕܡܝܐ، ܗܪ ܚܙܐ ܠܢ ܚܕ ܕܘܟܐ، ܓܒܐ ܕܚܕ ܪܩܡ، ܓܒܐ ܕC، ܡܦܘܠܛܢ ܡܢ ܝܡܝܢܐ ܦܠܛ ܠܗ ܚܕ ܪܩܡ، ܓܒܐ ܕܣܡܠܐ ܦܠܛ ܠܗ ܚܕ ܪܩܡ ܐܚܪܢܐ، ܘܥܕܢܐ ܕܐܡܪܚ ܫܘܠܡܐ ܠܐ ܝܠܗ ܫܟܚܬܐ. رأساً ܠܝܡܢ ܠܐ ܝܕܥܬܐ، ܓܒܐ ܕF ܬܡܢ ܝܕܥܬܐ ܘܠܐ ܝܕܥܬܐ، ܫܘܠܡܐ ܝܡܢ ܫܟܚܬܐ ܘܠܐ ܫܟܚܬܐ. ܬܪܝ، ܕܘܒܪܐ ܬܪܝ ܝܡܪܚ ܠܫܡܐ ܕܝܗ ܕܘܒܪܐ ܠܐ ܬܚܦܬܐ. ܕܘܒܪܐ ܕܠܐ ܬܚܦܬܐ. ܕܘܒܪܐ ܕܠܐ ܬܚܦܬܐ ܡܘܕܝ ܝܠܗ؟ ܒܐܡܪܐ ܝܠܗ ܟܬܒܢ ܒܪܡܙܐ limit fx، ܐܝܡܢ x ܩܪܒܢܐ ܒC، ܐܝܓܗ ܕܩܪܒܢܐ ܒC، ܦܠܛܐ ܠܝ ܠܐ ܬܚܦܬܐ، ܦܠܛܐ ܠܢ ܣܝܘܡܐ infinity ܐܘ ܦܠܛܐ ܓܠܘܙܐ infinity. ܣܝܘܡܐ ܐܘ ܓܠܘܙܐ infinity. ܣܝܘܡܐ infinity ܦܠܛܐ ܠܝ ܐܘ ܓܠܘܙܐ infinity. ܓܘ ܕܘܒܪܐ ܝܡܪܚ ܠܫܡܐ ܕܝܗ ܕܘܒܪܐ ܕܠܐ ܬܚܦܬܐ، ܐܝܓܗ ܕܩܪܒܢܐ ܒC، ܦܠܛܐ ܠܝ ܣܝܘܡܐ infinity ܐܘ ܓܠܘܙܐ infinity. X ܩܪܒܢܐ ܒC، ܘܐܝ ܒܪܚܫܐ ܝܠܗ ܠܣܝܘܡܐ ܘܓܠܘܙܐ infinity، ܬܡܐ ܕܘܒܪܐ ܕܠܐ ܬܚܦܬܐ. ܕܘܒܪܐ ܬܠܬܐ ܫܡܐ ܕܝܗ ܝܠܗ، ܐܘܐ ܕܘܒܪܐ ܬܠܬܐ ܝܠܗ ܕܘܒܪܐ ܕܕܒܕܒܬܐ. ܕܘܒܪܐ ܕܕܒܕܒܬܐ. ܕܒܕܒܐ، ܫܘܝܘܬܐ ܕܐܬܐ ܒܝܢ ܬܪܝ ܡܢܝܢ̈ܐ ܣܬܝܬ̈ܐ، ܐܝܡܢ x ܩܪܒܢ ܒC. ܐܝ ܕܒܕܒܐ ܒܝܢ ܬܪܝ ܡܢܝܢ̈ܐ ܣܬܝܬ̈ܐ ܐܝܡܢ x ܩܪܒܢ ܒC. ܒܝܢ ܚܕ ܡܢܗܪܬܐ ܙܥܘܪܬܐ، ܚܕ ܛܘܦܣܐ ܙܥܘܪܐ ܩܐ ܟܠ ܚܕ ܡܢܝܗܝ ܠܕܦܢܐ ܕܝܗ. مثلا، أحسن ܛܘܦܣܐ ܩܕܡܝܐ، ܛܘܦܣܐ ܫܩܠܚ ܐܚܢܝ ܪܫܕܢܐ، ܛܘܦܣܐ ܕܚܕ، ܟܠ ܚܕ ܡܢܝܗܝ ܒܫܩܠܢ ܟܣܠ ܕܝܗ، fx، ܚܘܪ limit greater than x ܥܠ x، ܐܝܡܢ x ܩܪܒܢܐ ܒܨܝܦܪ، ܐܝ ܕܚܕ. ܘܬܪܝ، ܒܫܩܠܢ limit ܚܕ ܥܠ x، ܐܝܡܢ x ܩܪܒܢܐ ܒܨܝܦܪ. ܘܬܠܬܐ، limit sine ܚܕ ܥܠ x، x ܩܪܒܢܐ ܒܨܝܦܪ، ܘܗܪ ܗܕܟ limit cosine ܚܕ ܥܠ x، ܐܝܡܢ x ܩܪܒܢܐ ܒܨܝܦܪ. ܐܢܐ ܩܐ حالة ܕܬܠܬܐ ܟܠ ܚܕ ܡܢܝܗܝ. ܚܙܘ ܡܘ ܩܕܡܝܐ. greater than x ܘܚܕ ܡܘܕܝ ܕܥܠܗ، greater than x ܡܘܕܝ ܫܘܝ؟ ܫܘܝ x ܘܫܘܝ ܓܠܘܙܐ x. x ܐܝܡܢ ܕܝܠܗ x ܒܘܫ ܓܘܪܬܐ ܘܫܘܝ ܨܝܦܪ، ܐܟܐ x ܒܘܫ ܙܥܘܪܬܐ ܡܢ ܨܝܦܪ. ܓܘ ܕܐܘܐ ܫܘܐܠܐ ܕܝܝ ܐܝܬܠܝ ܬܒܪܐ ܬܚܬܝܐ ܠܐ ܒܪܝܐ ܗܘ ܨܝܦܪ، x ܐܝܬܠܢ. إذن ܐܝܐ ܫܘܝ ܒܫܝܦܢܐ. ܐܝܓܗ ܕܝܠܗ ܒܘܫ ܓܘܪܬܐ ܡܢ ܨܝܦܪ ܝܠܗ x، ܐܝܓܗ ܕܝܠܗ ܒܘܫ ܙܥܘܪܬܐ ܡܢ ܨܝܦܪ ܫܘܝ ܓܠܘܙܐ x. ܡܢ ܗܕܟ ܚܘܠ ܛܝܒܐ ܡܢܝ limit x ܩܪܒܢܐ ܒܨܝܦܪ. ܒܐܝ حالة ܒܫܩܠܢ ܡܢ ܓܒܐ ܕܝܡܝܢܐ ܘܡܢ ܓܒܐ ܕܣܡܠܐ. ܕܐܡܪ limit greater than x ܥܠ x، ܐܝܡܢ x ܩܪܒܢܐ ܒܨܝܦܪ ܡܢ ܓܒܐ ܕܝܡܝܢܐ، ܡܢ ܓܒܐ ܕܝܡܝܢܐ، ܫܘܝ limit x ܩܪܒܢܐ ܒܨܝܦܪ ܡܢ ܓܒܐ ܕܝܡܝܢܐ، ܐܝܐ ܡܘܕܝ ܫܘܝ؟ ܡܢ ܓܒܐ ܕܝܡܝܢܐ ܫܘܝ x. ܦܝܫܐ x ܥܠ x، ܘܠ x ܥܠ x ܟܡܐ ܝܠܗ؟ ܦܠܛܐ ܚܕ. ܫܩܠܢ limit greater than x ܥܠ x، ܐܝܡܢ x ܩܪܒܢܐ ܒܨܝܦܪ ܡܢ ܓܒܐ ܕܣܡܠܐ. ܡܢ ܓܒܐ ܕܣܡܠܐ ܦܝܫܐ ܠܢ limit x ܩܪܒܢܐ ܒܨܦܪ ܡܢ ܓܒܐ ܕܣܡܠܐ، ܕܝܠܗ x ܒܘܫ ܙܥܘܪܬܐ ܡܢ ܨܝܦܪ ܝܠܗ ܓܠܘܙܐ x. ܦܝܫܠܗ ܓܠܘܙܐ x ܥܠ x. ܘx ܬܙܐ ܡܢ x، ܐܟܐ ܓܝ ܡܐܟܐ ܕܘܟܐ ܕܚܫܬܐ ܦܝܫܠܗ ܚܕ، ܒܣ ܐܝ ܕܘܟܐ ܠܐ ܦܝܫܐ ܠܝ ܓܠܘܙܐ ܚܕ. ܗܐ ܒܚܙܝܐ ܡܢ ܝܡܝܢܐ، ܡܢ ܝܡܝܢܐ ܦܠܛ ܠܗ ܚܕ، ܡܢ ܣܡܠܐ ܦܠܛ ܠܗ ܓܠܘܙܐ ܚܕ. ܡܢ ܝܡܝܢܐ ܠܐ ܫܘܝ ܡܢ ܣܡܠܐ. ܐܝܓܗ ܕܠܐ ܝܠܗ ܫܘܝ ܡܐ ܒܬ ܐܡܪܢ؟ ܕܐܡܪܢ limit greater than x ܥܠ x، ܐܝܡܢ x ܩܪܒܢܐ ܒܨܝܦܪ، ܠܐ ܫܟܚܬܐ، ܠܐ ܫܟܚܬܐ. حتى ܩܕ ܐܢ ܪܫܡܢ ܗܘܐ ܠܒܘܝܢܐ ܕܝܗ، ܠܝܬ ܪܒܐ مجال ܗܘ ܪܫܡ ܐܟܐ ܒܘܝܢܐ ܒܣ ܢܩܢ ܠܗ ܓܘ حل. ܐܝܓܗ ܫܩܠܢ ܗܘܐ greater than x ܘܠܐ ܦܠܛ ܠܢ ܡܢ ܝܡܝܢܐ، ܚܘܪ ܦܠܛ ܠܝ ܚܕ، ܘܐܝ ܚܝܬܐ ܝܠܗ ܦܠܛܐ ܠܢ ܓܠܘܙܐ ܚܕ، ܘܣܝܦܪ ܟܠ ܬܪܘܝ ܕܘܟܢ̈ܐ ܐܟܐ ܦܝܫܐ ܠܢ ܚܘܕܪܐ ܣܦܝܩܬܐ، لأنه ܣܝܦܪ ܠܐ ܡܬܒܝܬ ܠܓܓܠܐ ܕܐܬܐ. ܬܘܙܝ ܐܝܓܗ ܕܝܘܚ ܩܪܒܘܢܐ ܒܨܦܪ ܡܢ ܓܒܐ ܕܝܡܝܢܐ ܝܠܗ ܚܕ، ܡܢ ܓܒܐ ܕܣܡܠܐ ܝܠܗ ܓܠܘܙܐ ܚܕ. ܐܕܝܐ ܚܕ ܥܠ x. ܩܡ ܚܕܟܡܐ ܫܩܠ ܗܘܐ ܠܢ ܚܕ ܥܠ x، ܡܘܠ ܗܘܐ ܠܢ ܐܬܐ ܕܩܠܝܒܐ، ܐܬܐ ܕܩܠܝܒܐ. ܫܩܠܚ ܐܝܓܗ x ܩܪܒܘܢܐ ܒܣܝܦܪ. ܚܘܪܘ. ܦܠܛܐ ܠܢ limit x، ܫܘܦ ܕx ܡܬܒ ܣܝܦܪ. ܠܐ ܒܪܝ. ܬܚܬܝܐ ܝܠܗ. ܒܣ ܩܪܒܘܢܐ ܒܣܝܦܪ ܟܐ ܒܪܝܐ. ܝܥܢܝ مثلا ܦܝܫܐ ܠܢ ܚܘܪܘ limit ܚܕ ܥܠ ܣܝܦܪ ܡܢ ܓܒܐ ܕܝܡܝܢܐ، ܣܝܦܪ point ܣܝܦܪ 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 ܚܕ. ܐܝܐ ܦܝܫܐ مثلا 10 ܐܣܐ ܕܓܠܘܙܐ، ܚܕ رقم ܪܒܐ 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 ܓܘܪܐ. ܡܣܩܛܐ ܥܠܘܠ ܦܝܫܐ ܣܝܘܡܐ، ܦܝܫܐ 10 ܐܣܐ ܕܣܝܘܡܐ. ܐܢܐ ܒܟܬܒܢ ܠܘܟܘܢ ܡܐܟ ملاحظة ܐܟܐ، ܣܝܦܪ ܡܢ ܓܒܐ ܕܝܡܝܢܐ ܗܘܝܐ، ܐܢ ܫܩܠܢ ܡܢ ܓܒܐ ܕܝܡܝܢܐ، ܦܝܫܐ ܠܢ ܐܝܐ ܚܘܪܘ ܣܝܘܡܐ infinity. ܚܕ ܥܠ ܨܦܪ ܡܢ ܓܒܐ ܕܝܡܝܢܐ، ܝܥܢܝ ܣܝܘܡܐ ܦܝܫܐ ܠܢ ܨܦܪ، ܦܝܫܐ ܠܢ جواب ܕܝܢ ܣܝܘܡܐ infinity. ܘlimit ܚܕ ܥܠ x، ܐܝܓܗ ܕx ܩܪܒܢܐ ܒܨܦܪ ܡܢ ܓܒܐ ܕܐܝܐ ܝܡܝܢܐ ܘܐܝ ܓܒܐ ܕܣܡܠܐ، ܦܝܫܐ ܠܢ ܚܕ ܥܠ ܨܦܪ ܡܢ ܓܒܐ ܕܣܡܠܐ ܘܐܝ ܦܠܛܐ ܠܢ جواب ܕܝܢ ܓܠܘܙܐ infinity. ܠܐ ܕܝܠܗ ܦܠܛܐ ܚܕ ܣܝܘܡܐ infinity ܘܚܕ ܓܠܘܙܐ infinity، ܕܐܡܪܢ limit ܠܐ ܫܟܚܬܐ. ܕܐܡܪܢ limit ܚܕ ܥܠ x، x ܩܪܒܘܢܐ ܒܨܦܪ، ܩܘܒܠ ܕܐܡܪܢ ܠܐ ܫܟܚܬܐ ܝܠܗ. ܩܡܘ ܝܠܗ ܠܐ ܫܟܚܬܐ؟ ܠܐ ܕܝܠܗ ܡܢ ܝܡܝܢܐ ܣܝܘܡܐ infinity ܘܡܢ ܣܡܠܐ، لأنه ܝܠܗ ܒܪܚܫܐ ܠinfinity. ܒܬ ܗܘܐ ܠܢ ملاحظة، ܐܡܝܢܐܝܬ ܓܘ limit ܚܕ ܥܠ ܨܦܪ، ܐܝܓܗ ܕܗܘܐ ܡܢ ܓܒܐ ܕܝܡܝܢܐ، ܦܝܫܐ ܠܢ ܚܘܪܘ limit ܚܕ ܥܠ ܣܝܘܡܐ ܨܦܪ، ܘܐܢܝ ܣܝܘܡܐ ܨܦܪ ܠܝܬܠܢ، ܒܣ معنى ܕܝܗ 0.0001، ܘܐܝܐ ܦܠܛܐ ܠܝ جواب ܕܝܝ ܣܝܘܡܐ infinity. ܓܘ limit ܚܕ ܥܠ ܨܦܪ ܡܢ ܓܒܐ ܕܣܡܠܐ ܦܠܛܐ ܠܝ ܚܕ ܥܠ ܨܦܪ ܓܠܘܙܐ ܨܦܪ، ܘܐܝܐ ܦܠܛܐ ܠܝ ܓܠܘܙܐ infinity. ܐܝܐ ܡܥܝܪܢܘܬܐ ܒܬ ܣܢܩܚ ܠܗ ܪܒܐ ܥܕܢܬܐ ܓܘ ܕܐܢܐ ܡܠܘܐܐ ܕܝܢ. ܘܐܚܪ ܡܢܕܝ، ܚܕ ܥܠ sine ܚܕ ܥܠ x، ܚܘܪܘ ܦܠܛܐ ܠܢ ܚܕ ܥܠ ܨܦܪ، ܝܥܢܝ ܦܝܫܐ ܠܢ معنى ܕܝܗ limit sine ܚܕ ܥܠ ܨܦܪ، ܕܐܟܝ ܕܐܡܝܪܢ ܩܡ ܚܕܟܡܐ ܝܠܗ ܣܝܘܡܐ ܐܘ ܓܠܘܙܐ infinity، ܘx ܩܪܒܘܢܐ ܒܨܦܪ ܦܝܫܐ ܒܗܘ شكل. ܐܟܐ ܕܒܕܘܒܐ ܝܠܗ، ܕܒܕܒܐ، ܗܘ ܕܩܪܒ infinity ܘܠܐ ܒܣܩܠ ܚܨܐ ܥܠ ܓܠܘܙܐ ܚܕ، ܒܣܩܠ ܚܨܐ ܥܠ ܓܠܘܙܐ ܚܕ، ܕܒܕܒܐ ܒܝܢ ܓܠܘܙܐ ܚܕ ܘܣܝܘܡܐ ܚܕ. ܡܢ ܗܕܟ ܕܐܡܪܚ ܡܕܢ ܕܝܠܗ ܕܒܕܘܒܐ limit ܕܝܗ ܐܝܐ limit sine ܚܕ ܥܠ x، ܐܝܡܢ x ܕܝܠܗ ܩܪܒܘܢܐ ܒܨܦܪ ܕܐܡܪܚ ܢܝ ܠܐ ܫܟܚܬܐ. ܗܪ ܗܕܟ ܐܦ ܐܝܐ نفس الشي ܡܕܒܕܒܐ ܝܠܗ ܘܐܦ ܐܝܐ ܕܐܡܪܚ ܢܝ ܠܐ ܫܟܚܬܐ ܝܠܗ. Limit sine ܚܕ ܥܠ x ܘlimit cosine ܚܕ ܥܠ x، ܬܪܘܝ حالات ܕܐܡܪܚ ܠܐ ܫܟܚܬܐ. ܐܕܝܐ ܐܝܬܠܢ ܚܕ ܕܘܪܫܐ، ܫܘܐܠܐ ܫܒܥܐ ܠܓܘ ܟܬܒܐ. ܐܘܐ ܫܘܐܠܐ ܕܝܢ ܒܥܝ ܡܢܢ ܟܠ ܚܕ ܡܢܝܗܝ ܡܦܠܛܚ ܠܗ f ܕܝܗ ܘlimit، f ܟܡܐ ܝܠܗ ܓܒܐ ܕܝܗ ܘlimit ܟܡܐ ܝܠܗ. ܚܙܘ ܡܘܬܙܐ ܟܠ ܚܕ ܡܢܗ. مطلوب ܡܘܕܝ ܝܠܗ؟ ܐܫܟܚ f ܓܠܘܙܐ ܬܪܝ، limit fx ܐܝܡܢ x ܩܪܒܢܐ ܒܓܠܘܙܐ ܬܪܝ، f ܣܝܦܪ، limit fx ܐܝܡܢ x ܩܪܒܢܐ ܒܣܝܦܪ. ܚܪܝܐ ܓܒܐ ܬܪܝ، ܚܫܒܢ ܓܒܐ ܬܪܝ ܝܠܗ ܘܓܒܐ ܕܐܪܒܥܐ. f ܓܠܘܙܐ ܬܪܝ. ܐܝܟܐ ܕܝܘܚ ܩܪܒܘܢܐ ܒܓܠܘܙܐ ܬܪܝ، ܝܘܚ ܒܚܙܝܐ ܠܐ ܡܢ ܝܡܝܢܐ ܘܠܐ ܡܢ ܣܡܠܐ ܒܘܝܢܐ ܕܐܬܐ ܠܐ ܝܠܗ ܡܛܝܐ ܠܓܠܘܙܐ ܬܪܝ، ܒܬ ܐܡܪܚ ܠܐ ܐܝܕܥܬܐ ܝܠܗ. ܠܐ ܝܠܗ ܡܛܝܐ بمعنى ܠܐ ܐܝܕܥܬܐ. Limit ܐܝܟܐ ܕx ܩܪܒܢܐ ܒܓܠܘܙܐ ܬܪܝ. ܕܝܘܚ ܩܪܒܘܢܐ ܒܓܠܘܙܐ ܬܪܝ، ܚܙܢ ܡܢ ܝܡܝܢܐ، ܠܐܝܟܐ ܚܫ ܠܗ؟ ܠܣܝܘܡܐ infinity ܝܠܗ ܒܪܚܫܐ. ܗܕܐ ܗܘ. ܡܕܢ ܕܚܫ ܠܗ infinity، ܝܡܝܢܐ ܗܘܝܐ ܝܢ ܣܡܠܐ ܗܘܝܐ، ܕܐܡܪܢ ܠܐ ܫܟܚܬܐ. ܕܐܡܪܢ ܠܐ ܫܟܚܬܐ. ܕܝܗ ܡܫܡܘ. ܒܠܟܐ ܕܗܘܝܐ ܛܠܝܒܐ ܓܘ امتحان ܡܢܢ، ܘܪܒܐ ܕܐܢܬ ܗܘ ܡܢܕܝ ܡܝܬܝ، ܠܐ ܡܝܬܝ ܗܕܟܐ. ܕܐܡܪܝ ܠܗ ܐܚܘܢ limit fx، x ܩܪܒܢܐ ܒܬܪܝ ܡܢ ܓܒܐ ܕܝܡܝܢܐ ܟܡܐ ܝܠܗ؟ ܝܢ ܛܠܒܝ ܡܢܘܟ limit fx، x ܩܪܒܢܐ ܒܬܪܝ ܡܢ ܓܒܐ ܕܣܡܠܐ ܟܡܐ ܝܠܗ؟ ܐܢܐ ܟܐ ܛܠܒܝ ܡܢܢ ܪܒܐ ܕܐܢܬܐ. ܐܝܟ ܕܝܘܚ ܩܪܒܘܢܐ ܒܬܪܝ، ܠܐ ܒܬܪܝ، ܒܓܠܘܙܐ ܬܪܝ. ܗܐ، ܐܦ ܐܝܐ ܓܠܘܙܐ ܬܪܝ، ܬܪܘܝ ܓܠܘܙܐ ܬܪܝ ܝܠܗ. ܡܢ ܓܒܐ ܕܝܡܝܢܐ ܘܓܠܘܙܐ ܬܪܝ ܡܢ ܓܒܐ ܕܣܡܠܐ. ܐܝܓܗ ܕܝܘܚ ܩܪܒܘܢܐ ܒܓܠܘܙܐ ܬܪܝ ܡܢ ܓܒܐ ܕܝܡܝܢܐ، ܗܘܢ ܩܪܒܘܢܐ ܒܕܝܗ ܡܢ ܓܒܐ ܕܝܡܝܢܐ، ܗܘܢ ܚܝܪܐ ܒܘܝܢܐ ܕܝܗ ܡܐ ܐܬܝܐ ܝܠܗ ܕܝܗ، ܗܘܢ ܒܣܩܐ ܠܣܝܘܡܐ infinity. ܕܝܘܚ ܩܪܒܘܢܐ ܒܬܪܝ ܡܢ ܓܒܐ ܕܣܡܠܐ، ܗܘܢ ܩܪܒܘܢܐ ܒܬܪܝ ܡܢ ܓܒܐ ܕܣܡܠܐ، ܚܘܪ ܒܘܝܢܐ ܕܝܗ ܡܐ ܐܬܝܐ ܝܠܗ ܕܝܗ، ܗܘܢ ܨܝܐ ܠܓܠܘܙܐ infinity. ܚܙܘܡܘܢ ܬܠܬܐ أجوبة ܡܓܘܒ ܠܢ ܩܐ limit ܐܝܓܗ ܕܩܪܒܢܐ ܒܓܠܘܙܐ ܬܪܝ. ܓܒܐ ܕܓܠܘܙܐ ܬܪܝ ܠܐ ܫܟܚܬܐ ܝܠܗ، ܒܣ ܐܢ ܐܡܪ ܡܢ ܝܡܝܢܐ ܠܝܡܝܢܐ ܠܐ ܫܟܚܬܐ، ܣܝܘܡܐ infinity. ܡܢ ܣܡܠܐ ܓܠܘܙܐ infinity. ܐܕܝܐ ܓܒܐ ܕܣܝܦܪ. F ܣܝܦܪ. F ܣܝܦܪ، ܐܝܐ ܚܘܕܪܐ ܣܦܩܬܐ ܝܠܗ، ܐܝܐ ܚܘܕܪܐ ܡܠܝܬܐ ܝܠܗ، ܐܝܐ ܡܠܝܬܐ ܟܡܐ ܝܠܗ؟ ܝܠܗ ܐܪܒܥܐ. F ܣܝܦܪ ܝܠܗ ܐܪܒܥܐ. ܐܕܝܐ limit x ܩܪܒܢܐ ܒܣܝܦܪ. ܐܝܓܗ ܕܝܘܚ ܩܪܒܘܢܐ ܒܣܝܦܪ، ܕܝܘܚ ܩܪܒܘܢܐ ܒܣܝܦܪ، ܐܝܬܠܢ ܡܢ ܓܒܐ ܕܝܡܝܢܐ ܘܐܝܬܠܢ ܡܢ ܓܒܐ ܕܣܡܠܐ. ܡܢ ܓܒܐ ܕܝܡܝܢܐ ܐܝܐ ܠܐ ܝܠܗ ܚܘܪ ܣܦܩܬܐ ܝܠܗ، ܐܝܐ ܝܠܗ. ܝܥܢܝ ܩܨܕܝ ܒܘܝܢܐ ܠܝܬ ܠܗܘ ܓܒܐ، ܐܬ ܒܣ ܡܬܠܘ 15 ܚܕ ܡܢܕܝ ܐܟܐ ܚܘܪ، ܠܗܘ ܓܒܐ ܠܝܬ ܒܘܝܢܐ ܡܢ ܓܒܐ ܕܝܡܝܢܐ، ܒܣ ܐܘܐ ܝܠܗ ܒܘܝܢܐ ܕܝܢ مقابل ܟܡܐ ܝܠܗ؟ مقابل ܐܪܒܥܐ ܝܠܗ. ܬܐ ܡܢ ܓܒܐ ܕܣܡܠܐ، ܕܝܘܚ ܩܪܒܘܢܐ ܒܨܦܪ ܡܢ ܓܒܐ ܕܣܡܠܐ ܐܘܐ ܝܠܗ. ܚܘܪ ܐܘܐ ܝܠܗ ܒܩܪܒܐ ܒܨܦܪ. ܕܝܘܚ ܩܪܒܘܢܐ ܒܨܦܪ ܡܢ ܓܒܐ ܕܣܡܠܐ، ܐܘܐ ܨܦܪ ܝܠܗ ܟܠܗ. ܡܬܘ ܓܒܐ ܕܝܡܝܢܐ، ܐܘܐ ܓܒܐ ܕܝܡܝܢܐ ܝܠܗ. ܩܪܒܘܢܐ ܒܐܪܒܥܐ ܝܠܗ. ܓܒܐ ܕܣܡܠܐ، ܗܘܠ ܩܪܒܘܢܐ ܐܟܐ مقابل، ܡܪܘܢ ܐܟܐ ܚܕ، ܬܪܝ، ܬܠܬܐ، ܐܟܐ ܐܪܒܥܐ. ܐܟܐ ܕܝܢ ܡܘܫܪܠܢܐ ܝܠܗ ܦܠܓܐ. ܡܢ ܓܒܐ ܕܣܡܠܐ ܝܠܗ ܦܠܓܐ. ܡܢ ܝܡܝܢܐ ܠܐ ܫܝ ܡܢ ܣܡܠܐ، ܐܦ ܐܝ ܬܡܢܚ ܝܠܗ ܫܟܚܬܐ. ܒܠܟܐ ܕܓܘ امتحان ܠܐ ܛܠܒܐ ܡܢܢ ܓܒܐ ܕܣܝܦܪ ܒܓܢܗ. ܐܡܪ limit f x، x ܩܪܒܢܐ ܒܣܝܦܪ ܡܢ ܓܒܐ ܕܝܡܝܢܐ. Limit f x، x ܩܪܒܢܐ ܒܣܝܦܪ ܡܢ ܓܒܐ ܕܣܡܠܐ. ܡܢ ܓܒܐ ܕܝܡܝܢܐ ܐܡܪܢ ܐܚܢܝ، ܡܢ ܓܒܐ ܕܝܡܝܢܐ ܐܝܐ ܝܠܗ، ܝܠܗ ܐܪܒܥܐ. ܒܣ ܡܢ ܓܒܐ ܕܣܡܠܐ ܝܠܗ ܦܠܓܐ. ܐܝܐ بالنسبة ܫܩܠܢ ܐܚܢܝ ܕܬܪܝ. ܐܕܝܐ ܒܬ ܐܙܠܚ ܐܚܢܝ ܕܣܝܦܪ. ܒܫܩܠܚ ܬܪܝ. F ܬܪܝ. F ܬܪܝ ܟܡܐ ܝܠܗ؟ ܠܝܬ، ܚܘܕܪܐ ܣܦܩܬܐ ܝܠܗ. ܬܡܢܚ ܐܚܢܝ ܠܐ ܝܕܥܬܐ. Limit f x، ܐܝܡܢ x ܩܪܒܢܐ ܒܬܪܝ. ܕܝܘܚ ܩܪܒܘܢܐ ܒܬܪܝ ܡܢ ܓܒܐ ܕܝܡܝܢܐ ܘܐܦ ܡܢ ܓܒܐ ܕܣܡܠܐ. ܬܪܘܝ نفس الرقم ܝܠܗ، ܝܠܗ ܦܠܓܐ. ܫܘܝ ܦܠܓܐ. ܠܝܬ ܠܝ ܫܘܠܐ ܒܫܘܝ ܘܠܐ ܫܘܝ. ܐܝܬ ܠܝ ܫܘܠܐ ܝܡܝܢܐ ܘܣܡܠܐ. ܬܪܘܝ مقابل، ܬܪܘܝ ܒܪܩܘܒܠ ܦܠܓܐ ܝܠܗ. ܐܕܝܐ F ܐܪܒܥܐ. F ܐܪܒܥܐ. ܐܝܬ ܠܝ ܐܝܓܗ ܕܝܠܗ x ܐܪܒܥܐ ܘܠܐ ܝܕܥܬܐ ܘܝܠܗ مقابل ܬܪܝ ܝܠܗ. Limit f x، ܐܝܡܢ x ܩܪܒܢܐ ܒܐܪܒܥܐ. ܚܘܪ ܕܪܚ ܩܪܒܘܢܐ ܒܐܪܒܥܐ، ܒܘܝܢܐ ܕܝܢ ܡܐ ܐܬܝܐ ܝܠܗ ܕܝܗ؟ ܗܘܠ ܒܣܩܐ ܠܣܝܘܡܐ infinity. ܗܪ ܣܩܠܗ ܠܣܝܘܡܐ infinity، ܐܘ ܓܠܘܙܐ infinity، ܬܡܢܚ ܐܚܢܝ ܠܐ ܫܟܚܬܐ. ܐܢ ܛܠܒ ܗܘܐ ܡܢܢ limit f x، x ܩܪܒܢܐ ܒܐܪܒܥܐ ܡܢ ܓܒܐ ܕܝܡܝܢܐ، ܬܐ ܐܡܝܪܐ ܣܝܘܡܐ infinity. Limit f x، x ܩܪܒܢܐ ܒܐܪܒܥܐ ܡܢ ܓܒܐ ܕܣܡܠܐ، ܗܪ ܗܘܠ ܒܣܩܐ ܠܣܝܘܡܐ infinity. ܡܐ ܚܙܐ ܠܢ ܐܟܐ f ܠܐ ܝܕܥܬܐ ܘlimit ܠܐ ܫܟܚܬܐ. ܐܟܐ f ܝܕܥܬܐ ܒܣ limit ܠܐ ܫܟܚܬܐ. ܐܟܐ f ܠܐ ܝܕܥܬܐ ܘlimit ܫܟܚܬܐ. ܐܟܐ f ܝܕܥܬܐ ܘlimit ܠܐ ܫܟܚܬܐ. ܝܥܢܝ ܟܘ علاقة ܚܝܢܘܬܐ ܠܝܬ ܓܘ ܕܗܘ ܡܠܘܐܐ ܒܝܢ limit ܘܒܝܢ f. ܒܠܟܐ ܕܚܡܠܗ ܫܟܚܬܐ ܚܕ ܠܐ ܝܕܥܬܐ حسب السؤال ܕܝܢ. ܒܚܝܠܐ ܕܐܠܗܐ ܕܪܣ ܕܐܬܐ ܡܬܡܡܚ ܠܗ موضوع.